ၼႆႉၵေႃႈ ၶႃႈၶိုၼ်ႈလူတ်ႉၾႆးပွင်ႇတၢင်းသုတ်းၶႃႈၼႃႇ။ တီႈဢၼ်ၵႃႈၶၼ်သၢင်ႇထုၵ်ႇႁႂ်ႈပိူၼ်ႈဢဝ်ဝႃႈ ပေႃးၼပ်ႉငိုၼ်းမႃးၵေႃႈ ပေႃး 1,600 ၵေႃႈ တူၵ်းယူႇသႅၼ်ပၢႆၶႃႈၼေႃႈ။ 1,600 ၽၼ်းပၢႆ 1,646 ဝၢတ်ႇၶႃႈ။ ၵေႃႈ ပီႈၼွင်ႉၶဝ် ၶႂ်ႈႁူႉၵႃႈၶၼ် ၶွင်ၵႃႈၶၼ်လူတ်ႉၾႆး တီႈဢၼ်ၶႃႈၼွၼ်းၼႆႉၶႃႈၼေႃႈ။ ၵႃႈၶၼ်မၼ်းတေတူၵ်းယူႇ 1,646 ဝၢတ်ႇၶႃႈ။ ပီႈၼွင်ႉၶဝ် လွတ်ႈၵူဝ်ၶႃႈၼႃႇ ၶႂ်ႈထွမ်ႇၵႂၢမ်းၵေႃႈလႆႈ။ ယဝ်ႉၵေႃႈ ၵူမ်ႇမီးတီႈသတ်းထႅင်ႈၽူင်းၵေႃႈၼႆၶႃႈၼႃႇ လႆႈၶႃႈ သတ်းထႅင်ႈၽူင်းၶဝ်ဝႆႉၶႃႈၼႃႇ။ ၼႃႇ ယဝ်ႉၵေႃႈ ၵူမ်ႇလႆႈဢၢပ်ႇၼမ်ႉ ၵူမ်ႇလႆႈၸိူင်ႉၼႆၵေႃႈ ၼႆႉၶႃႈ။ တေႃႈလဵဝ်ၵေႃႈ မီးတီႈဢၢပ်ႇၼမ်ႉ မီးတီႈဢၢပ်ႇၼမ်ႉပၼ် ယဝ်ႉၵေႃႈ မီးၵူမ်ႇလႆႈၵိၼ်ၶဝ်ႈၼႆၵေႃႈ ပီႈၼွင်ႉၶဝ် လွတ်ႈၵူဝ်ၼႆႉၼႃႇ။ ပီႈၼွင်ႉၶႂ်ႈၵိၼ်ၶဝ်ႈၼႆၵေႃႈ ၼႆႉ တဵၵ်းသင်ႇၵၼ်ၼႆလႆႈၶႃႈၼႃႇ။ ၼႃႇၶႃႈ တီႈၼႆႈ ၸမ်ၸမ် ၼႆၶႃႈ။ ပေႃးလိူင်လိူင်ၸိူင်ႉၼႆ မီးၵူၼ်းၶဝ်ႈႁွင်ႈၼမ်ႉၶႃႈၼႃႇ။ ပေႃးလိူင် ပေႃးၶဵဝ်ၶဵဝ်ၸိူင်ႉၼႆ မီးၶႃႈ။ ၶဝ်ၵေႃႈႁႃၶဝ်ႈလႆႈၶႃႈၼႃႇ။